ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܝܠܘܦ̈ܐ ܕܣܕܪܐ ܫܬܝܬܝܐ، ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܕܬܦܩܢ ܒܝܘܟܘܢ ܓܘ ܡܠܘܐܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܡܢܝܢ̈ܐ ܥܣܝܪ̈ܝܐ ܘܦܚܡܘܬܐ ܡܝܬܐ، ܦܐܬܐ ܕ32. ܡܢܝܢ̈ܐ ܥܣܝܪ̈ܝܐ، ܦܚܡܘܬܐ ܡܝܬܐ. ܐܝܬܠܢ ܚܫܚܬܐ ܚܕܬܐ، ܦܚܡܘܬܐ ܡܝܬܐ. ܡܢܝܢ̈ܐ ܥܣܝܪ̈ܝܐ ܓܘ ܕܪܫܐ ܕܥܒܝܪܗ ܫܩܠ ܗܘܐ ܠܢ ܙܕܪܬܐ ܕܡܢܝܢ̈ܐ ܥܣܝܪ̈ܝܐ، ܘܫܩܠ ܗܘܐ ܠܢ ܟܬܒܬܐ ܒܪܩܡܐ، ܘܟܬܒܬܐ ܒܐܪܝܟܬܐ، ܘܟܬܒܬܐ ܒܐܬܘܬܐ، ܘܕܐܟܝ ܩܪܚ ܠܗܝ. ܓܘ ܕܐܗܐ ܕܪܫܐ ܒܫܩܠܚ ܡܢܝܢ̈ܐ ܥܣܝܪ̈ܝܐ ܘܦܚܡܘܬܐ ܡܝܬܐ. ܦܚܡܘܬܐ ܡܝܬܐ ܝܠܗ ܓܘ ܟܠ ܐܡܐ، ܓܘ ܟܠ ܐܡܐ. ܡܐܟ ܕܝܬܘܢ ܚܙܝܐ ܓܘ ܦܐܬܐ 32 ܐܝܬܠܢ: ܡܚܙܐ ܪܘܫܡܐ ܒܪܩܘܒܠܝܐ ܦܘܢܝܐ ܕܫܘܐܠܐ ܕܐܬܐ: ܡܐ ܒܥܬ ܐܟܠܬ ܒܥܕܢܐ ܕܛܥܡܬܐ؟ ܡܐ ܒܥܬ ܐܟܠܬ ܥܕܢܐ ܕܛܥܡܬܐ؟ ܒܐܡܪܐ ܝܠܗ ܦܚܡܘܬܐ ܡܝܬܐ ܝܠܗ ܓܘ ܟܠ ܐܡܐ ܐܘ ܡܢܬܐ ܡܢ ܐܡܐ. ܪܡܙܐ ܡܘܦܠܚܐ ܠܦܚܡܘܬܐ ܡܝܬܐ، ܪܡܙܐ ܡܘܦܠܚܐ ܝܠܗ ܐܗܐ ܪܡܙܐ، ܐܗܐ ܪܡܙܐ ܡܦܠܚܚ ܡܢ ܪܡܙܐ ܕܦܚܡܘܬܐ ܡܝܬܐ. ܠܐܟܐ ܒܩܘܪܐ ܝܢܐ ܡܝܠܘܦ̈ܐ ܕܡܕܪܫܐ: ܡܐ ܒܥܬ ܐܟܠܬ ܠܛܥܡܬܐ؟ ܝܥܢܝ ܚܕܟܡܐ ܒܐܡܪܝ ܐܟܠܚ ܓܘܒܬܐ، ܚܕܟܡܐ ܒܐܟܠܚ ܡܣܬܐ، ܚܕܟܡܐ ܒܐܟܠܚ ܒܝܥ̈ܐ. ܦܠܐܟܐ ܦܠܛܐ ܝܠܗ 40 ܓܘ 100، 40 ܓܘ 100 ܠܚܡܐ ܡܘܚܡܨܐ ܛܠܒܐ ܝܢܐ، ܠܚܡܐ ܡܘܚܡܨܐ. 40 ܓܘ 100 ܐܢ ܐܬܝܢ ܟܬܒܢܗ ܡܢ 100، 40 ܡܢ 100 ܟܬܒܢܗ ܒܐܝܐ ܨܘܪܬܐ. 40 100، ܐܝܐ ܒܨܘܪܬܐ ܕܦܚܡܘܬܐ ܡܝܬܐ، ܒܨܘܪܬܐ ܕܦܚܡܘܬܐ ܡܝܬܐ. ܐܢ ܒܥܝܢ ܟܬܒܢܗ ܒܨܘܪܬܐ ܕܡܢܝܢܐ ܥܣܝܪܝܐ، ܦܝܫܐ 40 ܡܢ 100. ܐܝܐ ܝܠܗ ܒܨܘܪܬܐ ܕܦܚܡܘܬܐ ܡܝܬܐ، ܘܐܝܐ ܝܠܗ ܒܨܘܪܬܐ ܥܣܝܪܝܬܐ، ܝܢ 40 ܪܫ 100 ܒܨܘܪܬܐ ܕܬܘܪܐ. ܒܨܘܪܬܐ ܕܬܘܪܐ. ܐܢܝ ܬܠܬܢܝ ܨܘܪ̈ܝܬܐ، 40 ܡܢ 100، ܦܚܡܘܬܐ ܡܝܬܐ، 40 ܡܢ 100، ܒܨܘܪܬܐ ܥܣܝܪܝܬܐ، ܘ40 ܥܠ 100، ܒܨܘܪܬܐ ܕܬܘܪܐ. ܒܨܘܪܬܐ ܕܬܘܪܐ. ܕܝܐ ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܟܬܘܒ 8 ܡܢ 100 ܥܠ ܨܘܪܬܐ ܕܦܚܡܘܬܐ ܡܝܬܐ. ܟܬܘܒ 8 ܡܢ 100 ܥܠ ܨܘܪܬܐ ܕܦܚܡܘܬܐ ܡܝܬܐ. 8 ܡܢ 100، 8 ܡܢ 100 ܝܠܗ ܬܡܢܝܐ ܡܢܘ̈ܬܐ ܡܢ 100. ܬܡܢܝܐ ܡܢܘ̈ܬܐ ܡܢ 100. ܬܡܢܝܐ ܡܢܘ̈ܬܐ ܡܢ 100. ܘܐܢ ܟܬܒܢܗ ܒܨܘܪܬܐ ܡܝܬܐ، ܝܐܡܪܢ 8 ܡܢ 100. 8 ܡܢ 100. ܠܐ ܢܫܘܬܘܢ ܐܝܐ ܨܘܪܬܐ. ܨܘܪܬܐ ܥܣܝܪܝܬܐ، ܕܡܟ ܐܡܝܪܝ ܩܐܠܘܟܘܢ، ܨܘܪܬܐ ܥܣܝܪܝܬܐ، ܚܙܚ ܠܝܡܝܢܐ ܕܦܪܘܫܐ، ܠܝܡܝܢܐ ܕܦܪܘܫܐ، ܟܡܐ ܡܢܘ̈ܬܐ ܐܝܬܠܢ؟ ܐܝܬܠܢ ܬܪܝ، ܡܕܡ ܕܝܢܐ ܬܪܝ، ܦܝܫܐ ܡܢ 100، ܦܝܫܐ ܡܢ 100، ܘܐܝܐ ܒܨܘܪܬܐ ܕܦܚܡܘܬܐ ܡܝܬܐ. ܐܝܬܠܢ ܟܬܘܒ 32 ܥܠ ܨܘܪܬܐ ܕܡܢܝܢܐ ܥܣܝܪܝܐ. 32 ܡܢ 100. ܠܐܟܐ ܥܒܕܐ ܝܠܗ ܗܦܟܐ ܕܝܗ، عكس ܕܝܗ. ܠܐܟܐ ܗܝܠܗ ܗܘܐ ܠܢ ܡܢܝܢܐ ܥܣܝܪܝܐ، ܟܬܒܚ ܠܗ ܦܚܡܘܬܐ ܡܝܬܐ. ܠܐܟܐ ܗܘܠܗ ܗܝܠܢ ܦܚܡܘܬܐ ܡܝܬܐ، ܟܬܒܚ ܠܗ ܡܢܝܢܐ ܥܣܝܪܝܐ. ܘ32 ܝܠܗ 32 ܡܢܘ̈ܬܐ ܡܢ 100. 32 ܡܢܘ̈ܬܐ ܡܢ 100، ܘܒܟܬܒܚ ܠܗ 32 ܡܢ 100 ܫܘܐ 32 ܡܢ 100 ܨܝܦܪ، ܘ32 ܡܢ 100. 32 ܡܢ 100. ܐܕܝܐ ܝܠܘܦܢ ܚܒܝܒ̈ܐ، ܡܨܘܬܘܢ ܦܬܚܘܬܘܢ ܦܐܬܐ 33، ܐܙܠܚ ܠܕܘܪܫܐ. ܦܐܬܐ 33، ܐܙܠܚ ܠܕܘܪܫܐ. ܠܐܟܐ ܫܘܐܠܐ ܛܠܒܐ ܝܠܗ ܡܢܢ، ܕܐܟܝ ܟܬܒܬ ܨܝܦܪ ܡܢܝܢܐ ܬܪܝܨܐ ܘܐܫܬܐ ܥܠ ܨܘܪܬܐ ܦܚܡܘܬܐ ܡܝܬܐ. ܐܘܐ ܫܘܐܠܐ ܝܠܗ ܐܢܢܩܝܐ ܝܠܘܦܢ ܚܒܝܒ̈ܐ، ܪܒܐ مهم ܝܠܗ ܐܘܐ ܫܘܐܠܐ. ܠܐܟܐ ܛܠܒܐ ܝܠܗ ܡܢܢ ܕܐܟܝ ܒܟܬܒܬ 6 ܡܢ 10، 6 ܡܢ 10 ܥܠ ܨܘܪܬܐ ܦܚܡܘܬܐ ܡܝܬܐ. ܥܠ ܨܘܪܬܐ ܦܚܡܘܬܐ ܡܝܬܐ. ܐܢ ܚܙܚ ܠܐܟܐ ܝܠܘܦܢ ܚܒܝܒ̈ܐ، ܡܢܝܢܐ ܥܣܝܪܝܐ ܠܐܟܐ ܝܠܗ ܨܝܦܪ ܡܢܝܢܐ ܬܪܝܨܐ ܘܐܫܬܐ. ܐܢ ܐܬܢ ܩܪܢܗ ܒܐܡܪܢ 6 ܡܢ 10. 6 ܡܢ 10. 6 ܡܢ 10. ܐܢ ܐܬܢ ܟܬܒܢܗ ܦܚܡܘܬܐ ܡܝܬܐ، ܐܢ ܟܬܒܢ 6 ܦܝܫܐ ܡܢ 100. ܗܕܟܐ ܠܐ ܗܘܝܐ. ܠܐܟܐ ܩܪܝܢܐ 6 ܡܢ 10، ܘܐܢ ܐܬܢ ܟܬܒܢܗ ܦܚܡܘܬܐ ܡܝܬܐ ܒܐܘܐ ܫܟܠܐ ܦܝܫܐ ܡܢ 100، ܐܘܐ ܝܠܗ ܦܘܕܐ، ܝܠܗ ܓܠܛܐ. ܗܕܟܐ ܠܐ ܗܘܝܐ. ܝܠܘܦܢ ܚܒܝܒ̈ܐ، ܗܕܟܐ ܡܢܝܢ̈ܐ، ܠܐܟܐ ܐܝܐ 6 لازم ܫܚܠܦܚ ܠܗ. ܒܠܟܐ ܐܬܝܐ ܝܠܗ ܠܒܠܘܟܘܢ ܓܘ ܕܪܫܐ ܕܩܕܡ ܥܕܢܐ ܫܩܝܠܝ ܗܘܐ ܠܢ ܡܢܝܢ̈ܐ ܥܣܝܪ̈ܝܐ، ܡܨܚ ܡܙܝܕܚ ܨܝܦܪ ܠܐܟܐ. ܡܨܚ ܡܙܝܕܚ ܨܝܦܪ. ܝܥܢܝ 6 ܡܨܢ ܝܥܒܕܢܗ ܡܙܝܕܢ ܨܝܦܪ. ܦܝܫܐ 60. 6 ܡܢ 10 ܫܘܐ 60 ܡܢ 100. ܡܫܚܠܦܢܗ. ܐܝܬ ܚܕ ܡܥܝܪܢܘܬܐ ܓܘ ܡܢܝܢ̈ܐ ܥܣܝܪ̈ܝܐ، ܒܐܡܪܐ ܝܠܗ ܡܨܬ ܡܙܝܕܬ ܠܨܝܦܪ ܠܡܢܝܢܐ ܕܝܠܗ ܠܝܡܝܢܐ ܕܦܪܘܫܐ. ܝܥܢܝ ܠܪܚܐ ܕܡܢܘ̈ܬܐ. ܡܨܬ ܡܙܝܕܬ ܨܝܦܪ ܘܠܐ ܡܫܚܠܦܐ ܡܢ ܫܘܝܘܬܐ ܕܡܢܝܢܐ. ܝܥܢܝ ܠܐܟܐ ܐܢ ܐܡܪܢ 6 ܡܢ 10 ܘ60 ܡܢ 100 ܝܢܐ ܫܘܝܐ. ܝܢܐ ܫܘܝܐ. ܠܐ ܡܫܚܠܦ ܗܝܟ ܡܢܕܝ. ܝܢܐ ܫܘܝܐ. ܐܝܓܗ ܕܐܬܢ ܟܬܒܢܗ 6 ܡܢ 10 ܒܨܘܪܬܐ ܕܦܚܡܘܬܐ ܐܡܝܬܐ، ܦܝܫܐ 60 ܡܢ 100. ܦܝܫܐ 60 ܡܢ 100. ܐܘܐ ܝܠܗ ܫܪܓܐ ܬܪܝܨܐ، ܕܪܣ. ܦܝܫܐ 60 ܡܢ 100. ܝܙܚ ܠܚܕ ܫܘܐܠܐ ܐܚܪܢܐ. ܝܠܘܦܢ ܚܒܝܒ̈ܐ، ܐܝܬܠܢ ܟܬܒ ܠܡܢܝܢܐ ܥܣܝܪܝܐ ܘܠܦܚܡܘܬܐ ܐܡܝܬܐ ܠܡܢܬܐ ܓܘܢܬܐ، ܝܥܢܝ ܡܠܘܢܬܐ. ܟܬܒ ܘܠܦܚܡܘܬܐ ܐܡܝܬܐ ܠܡܢܬܐ ܠܐܟܐ ܐܝܬܠܢ ܐܗܐ ܪܘܫܡܐ، ܝܠܘܦܢ ܚܒܝܒ̈ܐ، ܒܣ ܚܙܘ ܠܗܘܢ ܐܗܐ ܪܘܫܡܐ، ܩܕ ܝܕܥܝܬܘܢ ܡܢ 100 ܡܐܝܟܐ ܝܠܗ ܐܬܝܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܗܕܟܐ ܐܝܬܠܢ 10، ܘܐܦ ܡܐܟܐ ܐܝܬܠܢ 10. ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܝܬܠܢ 10 ܐܘܦܩܝ̈ܐ ܘ10 ܥܡܘܕܝ̈ܐ، 10 أفقي ܘ10 عمودي، ܦܝܫܝ ܠܢ 100. ܐܝܢܐ ܐܢܝ 100 ܡܪܒܥ̈ܐ. ܠܐܟܐ ܡܢ ܕܐܢܝ 100 ܡܪܒܥ̈ܐ، ܠܐܟܐ ܡܢ ܕܐܢܝ 100 ܡܪܒܥ̈ܐ، ܐܢ ܚܙܢ ܣܒ ܠܬܠܬܐ. ܠܬܠܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܫܘܐܠܐ ܡܘ ܝܠܗ ܛܠܒܐ ܡܢܢ؟ ܫܘܐܠܐ ܛܠܒܐ ܝܠܗ ܡܢܢ ܟܬܘܒ ܠܡܢܝܢܐ ܥܣܝܪܝܐ ܘܠܦܚܡܘܬܐ ܐܡܝܬܐ ܠܡܢܬܐ ܡܓܘܢܬܐ. ܝܥܢܝ ܒܣ ܐܕܝܢܐ ܠܘܢܐ ܒܪܢܓܐ ܙܪܩܐ، ܒܪܢܓܐ ܡܝܠܢܐ. ܟܡܐ ܡܪܒܥ̈ܐ ܝܢܐ ܡܠܘܢܐ؟ ܐܢܐ ܝܕܥܚ ܝܢܐ 100، ܝܕܥܚ ܝܢܐ 100 ܟܠܝܗܝ. ܛܠܒܐ ܝܠܗ ܡܢܢ ܟܡܐ ܐܝܬ ܡܠܘܢܐ ܡܓܘܢܐ، ܟܡܐ ܝܢܐ؟ ܡܢܚ ܠܗܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܒܣ ܝܢܐ ܚܡܫܐ، ܘܛܠܒܐ ܝܠܗ ܡܢܢ ܟܬܒܚ ܠܗ ܒܨܘܪܬܐ ܥܣܝܪܝܬܐ ܘܠܦܚܡܘܬܐ ܐܡܝܬܐ. ܝܥܢܝ ܒܐܡܪܚ ܚܡܫܐ 5 ܡܢ 100. ܒܣ ܝܢܐ ܡܠܘܢܐ 5 ܡܢ 100. ܐܝܐ ܒܨܘܪܬܐ ܥܣܝܪܝܬܐ. ܘܛܠܒܐ ܝܠܗ ܦܚܡܘܬܐ ܐܡܝܬܐ 5 ܡܢ 100. 5 ܡܢ 100. ܘܐܝܬܠܢ ܐܬܪܝ، ܝܢܐ 35 ܡܢ 100 ܓܘܢ̈ܐ، ܘܐܝܬܠܢ ܕ4، 8 ܘ2. ܗܠܒܬ ܥܕܢܐ ܥܝܩܬܐ ܝܠܗ، ܠܐ ܡܨܚ ܟܬܒܚ ܠܗ ܟܠܝܗܝ، ܠܐ ܡܨܚ ܫܪܚܚ ܠܗ ܟܠܝܗܝ، ܩܕ ܠܐ ܥܒܪܐ ܥܕܢܢ. ܝܐܙܚ ܠܫܘܐܠܐ ܐܚܪܢܐ. ܝܐܙܚ ܠܚܕ ܫܘܐܠܐ ܐܚܪܢܐ. ܟܬܘ. ܠܡܢܝܢܐ ܣܝܪܝܐ ܘܠܦܚܡܘܬܐ ܐܡܝܬܐ. ܘܠܦܚܡܘܬܐ ܐܡܝܬܐ. ܟܬܘ ܠܡܢܝܢܐ ܣܝܪܝܐ ܘܠܦܚܡܘܬܐ ܐܡܝܬܐ. ܕܚܡܫܐ ܐܝܬܠܢ 70 ܓܘ 100. ܕܐܫܬܐ، ܣܝܦܪ ܡܢܝܢܐ ܬܪܝܨܐ، ܘ20. ܕܫܒܥܐ، ܣܝܦܪ ܡܢܝܢܐ ܬܪܝܨܐ، ܘ3. ܠܐܟܐ ܛܠܒܐ ܝܠܗ ܡܢܢ ܩܕ ܟܬܒܚ ܠܗ ܐܢܝ ܠܡܢܝܢܐ ܣܝܪܝܐ ܘܠܦܚܡܘܬܐ ܐܡܝܬܐ. ܐܢ ܐܝܬܠܢ ܦܚܡܘܬܐ ܐܡܝܬܐ ܥܒܕܚ ܠܗ ܡܢܝܢܐ ܣܝܪܝܐ. ܠܐܟܐ ܐܝܬܠܢ 70 ܡܢ 100، ܣܝܦܪ ܡܢܝܢܐ ܬܪܝܨܐ، ܘ70 ܡܢ 100، ܣܝܦܪ ܡܢܝܢܐ ܬܪܝܨܐ، ܘ70 ܡܢ 100. ܠܐ ܢܫܘܬܘܢ، ܐܝܐ 70 ܡܢ 100 ܝܐ ܡܨܢ ܟܬܒܢ ܠܗ ܒܐܝܐ ܨܘܪܬܐ. ܝܥܢܝ ܕܪܣ ܬܪܝ، 70 ܡܢ 100، 7 ܡܢ 10. 20 ܡܢ 100، 20 ܡܢܘ̈ܬܐ ܡܢ 100، ܦܝܫܐ 20 ܡܢ 100، ܘܐܝܬܠܢ 3 ܡܢ 100، 3 ܡܢ 100. 3 ܡܢ 100. ܗܠ ܐܟܐ ܝܠܘܦܢ ܚܒܝܒ̈ܐ، ܐܗܐ ܕܪܫܐ ܦܪܩܐ ܝܠܗ. ܐܕܝܐ ܐܙܠܚ ܫܩܠܚ ܚܕ ܕܪܫܐ ܐܚܪܢܐ، ܝܠܗ ܓܘ ܦܬܐ ܕ36. ܦܐܫܠܢ ܕܪܫܐ 8. ܐܝܬܠܢ ܦܬܐ ܕ36، ܟܘܢܫܐ ܕܡܢܝܢ̈ܐ ܥܣܝܪ̈ܝܐ ܘܒܘܨܪ̈ܝܗܝ. ܟܘܢܫܐ ܕܡܢܝܢ̈ܐ ܥܣܝܪ̈ܝܐ ܘܒܘܨܪ̈ܝܗܝ. ܠܐܟܐ ܝܠܘܦܢ ܚܒܝܒ̈ܐ ܒܫܩܠܚ ܡܢܝܢ̈ܐ ܥܣܝܪ̈ܝܐ، ܡܢܝܢ̈ܐ ܥܣܝܪ̈ܝܐ، ܕܐܟܝ ܒܥܒܕܚ ܠܗܝ ܟܘܢܫܐ ܘܕܐܟܝ ܒܥܒܕܚ ܠܗܝ ܒܘܨܪܐ. ܝܐܙܠܚ ܛܘܦܣܐ ܩܕܡܝܐ، ܡܒܨܪ 351 ܘ4، ܒܨܪ 65، 65، 25 ܡܢ ܐܡܐ. ܚܕ ܡܢܕܝ ܐܢܢܩܝܐ ܝܠܘܦ̈ܢ ܚܒܝܒ̈ܐ، ܐܟܐ ܐܝܓܗ ܕܡܬܒܝܬܘܢ ܡܢܝܢ̈ܐ، ܡܢܕܝ ܩܕܡܝܐ ܦܪܘܫܐ ܠܙܡ ܐܬܚ ܘܦܪܘܫܐ. ܐܝܓܗ ܕܥܒܕܬ ܟܘܢܫܐ ܝܢ ܒܘܨܪܐ، ܦܪܘܫܐ ܗܡܫܐ ܐܬܘ ܚܘ ܦܪܘܫܐ. ܝܥܢܝ ܫܘܦܐ ܕܝܗ ܡܬܒܬܐ ܕܘܟܬܐ ܠܚܡܬܐ. ܚܪܬܐ، ܠܐܟܐ ܐܝܬܠܢ ܡܢ 10 ܝܠܗ 4، ܝܠܗ 4، ܘܠܐܟܐ ܐܝܬܠܢ 25 ܡܢ 100. ܡܘ ܒܥܒܕܢ؟ ܡܙܝܕܢ صفر، ܡܙܝܕܢ ܠܐܟܐ صفر، ܦܝܫܐ 40. ܡܐܟ ܕܐܡܝܪܝ ܩܐܠܘܟܘܢ، ܐܚܢܝ ܡܙܝܕܚ صفر، ܠܐ ܡܫܚܠܦ ܫܘܝܘܬܐ ܕܡܢܝܢܐ، ܠܐ ܡܫܚܠܦ ܫܘܝܘܬܐ ܕܡܢܝܢܐ، ܘܒܥܒܕܢ ܒܘܨܪܐ، ܒܥܒܕܢ ܒܘܨܪܐ. صفر ܒܨܪ 5 ܠܐ ܗܘܝܐ، ܫܩܠܢ ܡܢ 4 ܦܝܫܐ 3، ܗܝ ܦܝܫܐ 10. 10 ܒܨܪ 5، 5، 3 ܒܨܪ 2، 1، ܦܪܘܫܐ ܨܠܐ. ܡܛܐ ܠܝ ܠܡܢܝܢ̈ܐ ܬܪܝܨܐ، ܡܛܐ ܠܝ ܠܡܢܝܢ̈ܐ ܬܪܝܨܐ. 1 ܒܨܪ 5 ܠܐ ܗܘܝܐ، ܫܩܠܢ ܡܢ 5 ܦܝܫܐ 4، 1 ܦܝܫܐ 11، ܒܨܪ 5، 6، 4 ܒܨܪ 6 ܠܐ ܗܘܝܐ، ܫܩܠܢ ܡܢ 3 ܦܝܫܐ 2، 14 ܒܨܪ 6، 8، ܘ2 ܨܠܝܐ. ܦܝܫܠܗ ܩܐܠܝ 286.15 ܡܢ 100. 286.15 ܡܢ 100. ܐܕܝܐ ܝܐܙܚ ܫܩܠܚ ܕܘܪܫܐ، ܫܩܠܚ ܚܕܟܡܐ ܛܘܦܣ̈ܐ ܥܠ ܟܘܢܫܐ ܘܚܕܟܡܐ ܥܠ ܒܘܨܪܐ. ܟܢܫ ܐܘ ܡܒܨܪ. ܐܬܪܝ. 6 ܘ18 ܒܨܪ 5، 55. ܝܠܘܦܢ ܚܒܝܒ̈ܐ، ܐܟܐ ܝܡܨܚ ܥܒܕܚ ܠܗ ܝܪ ܗܕܟܐ ܒܘܨܪܐ، ܠܐܟܐ ܐܝܬܠܢ ܡܢ 100، ܐܟܐ ܐܝܬܠܢ ܡܢ 118 ܘ55. ܒܣ ܗܡܫܐ ܟܡܐ ܕܡܨܝܬܘܢ ܥܒܕܘܬܘܢ ܠܗ ܒܐܘܪܚܐ ܝܪܝܟܬܐ. ܟܡܐ ܕܡܨܝܬܘܢ ܥܒܕܘܬܘܢ ܠܗ ܒܐܘܪܚܐ ܝܪܝܟܬܐ. ܒܐܡܪܚ 6 ܘ18 ܒܨܪ. ܚܕ ܡܢܕܝ ܐܢܢܩܝܐ، ܚܕܐ ܓܗܐ ܐܚܪܬܐ ܒܐܡܪܢ ܠܘܟܘܢ، ܦܪܘܫܐ ܗܡܫܐ ܡܬܒܝܬܘܢ ܠܗ ܚܘ ܦܪܘܫܐ. ܦܪܘܫܐ ܡܬܒܝܬܘܢ ܠܗ ܗܡܫܐ ܚܘ ܦܪܘܫܐ. 5، 55. ܥܒܕܚ ܒܨܪ. 8 ܒܨܪ 5، 3. 1 ܒܨܪ 5 ܠܐ ܗܘܝܐ. ܫܩܠܢ ܡܢ 6 ܦܝܫܐ 5، 1 ܦܐܫ 11. ܒܨܪ 5، 6، ܦܪܘܫܐ ܨܠܐ، ܘ5 ܒܨܪ 5، 0. ܦܠܛܐ ܠܢ 63 ܡܢ 100. 63 ܡܢ 100. 0 ܡܢܝܢܐ ܬܪܝܨܐ، 63 ܡܢ 100. ܝܐܙܚ ܫܩܠܚ ܚܕ ܛܘܦܣܐ ܐܚܪܢܐ، ܗܘ ܐܝܬܠܢ ܟܘܢܫܐ. ܐܬܠܐ. ܣܝܦܪ ܡܢܝܢܐ ܬܪܝܨܐ، 45. ܝܬܝܪ، ܣܝܦܪ ܡܢܝܢܐ ܬܪܝܨܐ ܘ5. ܝܬܝܪ، ܚܕ ܡܢܝܢܐ ܬܪܝܨܐ، 349. ܡܚܕܘܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܠܐܟܐ ܐܝܬܠܢ ܬܠܬܐ ܡܢܝܢ̈ܐ. ܠܐܟܐ ܐܝܬܠܢ ܬܠܬܐ ܡܢܝܢ̈ܐ. ܐܟܐ ܐܝܬܠܢ ܡܢ 10، ܡܢܘ̈ܬܐ ܡܢ 10، ܘܐܟܐ ܐܝܬܠܢ ܡܢܘ̈ܬܐ ܡܢ 100، ܘܠܐܟܐ ܐܝܬܠܢ ܡܢܘ̈ܬܐ ܡܢ 1000. ܟܡܐ ܕܡܨܢ ܟܬܒܢ ܠܗ ܡܢܝܢ̈ܐ ܪܫ ܚܕܕܐ. ܟܡܐ ܕܡܨܢ ܝܥܒܕܢ ܠܗ ܒܐܘܪܚܐ ܥܡܘܕܝܬܐ. ܣܝܦܪ 45، ܠܐ ܢܫܢ ܦܪܘܫܐ ܚܘ ܦܪܘܫܐ. ܣܝܦܪ ܘ5، ܝܬܝܪ، ܚܕ، 349. ܡܘ ܒܥܒܕܢ؟ ܡܙܝܕܢ ܣܝܦܪ̈ܐ ܠܐܟܐ. ܐܝܐ ܦܝܫܠܗ ܡܢ 1000، ܐܝܐ ܦܝܫܠܗ ܡܢ 1000، ܐܝܐ ܦܝܫܠܗ ܡܢ 1000. ܐܕܝܐ ܪܒܐ ܣܢܝ ܦܘܝܐ ܟܘܢܫܐ ܕܝ 009، ܦܝܫܐ 9. 5004، ܦܝܫܐ 9. 4 ܘ5، 9، ܘ3، 12. ܬܪܝ ܒܐܝܕܐ ܚܕ. ܐܝܓܗ ܕܐܡܪܢ ܬܪܝ ܒܐܝܕܐ ܚܕ، ܝܐܙܠ ܠܡܢܝܢܐ ܬܪܝܨܐ. ܝܥܢܝ ܠܐܟܐ. ܠܐ ܐܡܪܝܬܘܢ ܐܢܝ ܡܢܘ̈ܬܐ ܝܢܐ ܗܪ ܟܬܒܚ ܠܗ ܠܐܟܐ، ܚܪܬܐ ܒܝܕܥܚ ܝܥܒܕܚ ܟܘܢܫܐ ܡܢܝܢܐ ܬܪܝܨܐ. ܠܐ. ܗܘ ܡܢܝܢܐ ܙܐܝܕ 12 ܒܝܐܙܠ ܠܡܢܝܢܐ ܬܪܝܨܐ. ܦܪܘܫܐ ܨܠܐ، 101، 2. ܦܠܛܐ ܠܢ ܬܪܝ ܡܢܝܢܐ ܬܪܝܨܐ ܘ299. ܐܕܝܐ ܝܠܘܦܢ ܚܒܝܒ̈ܐ، ܛܠܒܢ ܡܢܘܟܘܢ ܩܕ ܫܘܐܠܐ ܕܝܢܐ ܓܘ ܟܬܒܐ، ܟܡܐ ܕܡܨܝܬܘܢ ܡܓܪܒܘܬܘܢ ܓܘ ܒܝܬܐ ܫܪܘܬܘܢ ܠܗ ܐܢܝ ܫܘܐܠܐ. ܣܒܒ ܐܝܬܠܢ ܪܒܐ ܫܘܐܠܐ ܗܪ ܒܐܘܐ ܦܨܠܐ ܝܢܐ، ܗܪ ܗܕܟܐ ܦܨܠܐ ܝܢܐ، ܘܡܐܟ ܕܝܕܥܝܬܘܢ ܥܕܢܐ ܐܚܬܐ ܝܠܗ ܠܐ ܡܨܚ ܫܪܚ ܠܗ ܟܠܗ ܩܐܠܘܟܘܢ. ܘܬܗܘܝܬܘܢ ܒܣܝܡ̈ܐ ܪܒܐ، ܗܠ ܬܦܩܚ ܒܝܘܟܘܢ ܓܘ ܚܕ ܕܪܫܐ ܐܚܪܢܐ.